ክርን ሰእዮብ። ሰላም ዐለይኩም። ሐይሳም መተንስየት ክርን ሰእዮብ ዮም 1 ማርስ ሰነት 2024 ጅምዐት ቱ። እግል ዮም ለዳለ አክባር እግል እቅረብ እግልኩም። ክሰል ፈረስ አክባር። ስፋረት ሐሽም ሸዕብየት ዲብ አቶብያ እዜመ እት እቅትጣፍ ኤረትርዪን አዚም ተሐሬ። አምነስቲ ኢንተርናሽናል ዴሽ አቶብያ ሸኬ። አሜሪከ ሱዳን መብዑስ ሐዲስ ክም የመመት ሐበረት። ለአቤለት አክባር ሰመ ጽንሐኩም ተፋሲል እተላሌ እግልኩም። ኤረትርዪን ላጅኢን ዲብ ኢትዮጵያ ለልትጻገግ እግሎም ሰበት ይህላ፣ ወአዚም ናይለ ሰፋረት ኤረትርያ ዲብ ኢትዮጵያ ለትትበህል ሰፋረት ናይለ ሐሽም ሽቅላ አከቦት ማል ሌጠ ክምቱ፣ ወእብ ሰበትላ ልትቀጠፎ ለህለው ኤረትርዪን ሕስር ክም ይሀላላ ልትሀደግ። ሐሽም ሸዕብየት እት ረአስላ ዲብ ኢትዮጵያ ለነብሮ ላጅኢን ገብእ ለሀለ ጀራይም እስክ እላ አዚም እንዴ ሐረ፣ ለገብአ ልግበእ ሸሬሕ ፍጉር እቡ ለይሀላ ሰበብ፣ ለኤረትርዪን ላጅኢን ለአልሓሉፈ ለህለው ስድት ክመ ህሌት እግል ተአተላሌ ምን ሐዘ ክምቱ ልትአመር። ዲብ ኢትዮጵያ እት ረአስ ኤረትርዪን ላጅኢን ገብእ ለሀለ እቅትጣፍ ወአሳጅኖት እንዴ ልትሰደድ ገይስ ክም ህለ፣ ብዝሓም ምክራዮም ክም ቀዌት ወስፋረት ናይለ ሐሽም እት አዲስ አበባ አስክ እላ ልግምት ክምሰል ህሌት እንዴ ልትሐበር ጻንሕ ቱ። ስፋረት ሐሽም ሸዕብየት ማል ምን ኢጀሜ ወነሻጣት ምዋጥኒን ምን ኢታቤ፣ እግላመ መእይዲን ለልትበህሎ እት ብቆት ዶል ልትከረው ክም እግል ሕቁቆም ወአድሐኖም ክም ኢዳፌዕ ልትአመር። ስፋራት ሐሽም ሸዕብየት እግላመ ምን ማሎም ወነሐሮም እግለ ሐሽም ለከድሞ ምዋጥኒን ዶል ስድቶም ክም ኢልትሐሰረቶም፣ እለ ዲብ አዲስ አበባ ዲብ ረአስ ኤረትርዪን ጃርየት ለህሌት ብቆት ምነ ኢመሰአሉ፣ ለዲብ ረአስ ኤረትርዪን ለልወድዩ ጀራይም ምኑ ክም ኢትትፈንቴ ለለአሸክክ ኢኮን። ሐሽም ሸዕብየት ለዲብ ድወል ካርጅ ዋድያን ስፋራቱ፣ እግል ክድመት ሸዐብ እንዴ ኢገብአ፣ ሽቅለን እቅትጣፍ እት ስያሰት ለልትሀመም አንፋር፣ እት ፍንጌ ሸዐብ እብ ክራህየት እንዴ ከልቀ፣ አድሕድ ክምሰል ለአቤ ወለ ወኢደምን፣ እብ አንፋር ጃልያት ናይለ ሐሽም ለገብእ አከይ አፍዓል፣ አከቦት ገይር ቃኑን ላቱ ደራይብ፣ ቀሲል አምዋል፣ ተጃረት ወእስትስማር እት ስሜት አፍራድ ወብዕድ ጀራይም ሌጠ ቱ ክምሰል ከድመ ልትአመር። ስፋረት ሐሽም ሸዕብየት ዲብ አዲስ አበባመ ምን እሊ እት ለዐል ለተሀደገ አከይ አፍዓል ውዕለት ክምሰል ኢኮን፣ ዲብ ረአስ ኤረትርዪን ዲብ አዲስ አበባ ጀረ ለሀለ ጀራይም ተእኪደት ናይ እሊ አከይ አፍዓል እሊ ክምሰልቱ ልትአመር። አምነስቲ ኢንተርናሽናል እት ቀትል ሰብ ደሐን ውላድ አቅሊም አምሐራ ዴሽ ሕኩመት ፌደራልየት ሸኬ። አምነስቲ ኢንተርናሽናል ለዲብ አቅሊም አምሐራ ልትርኤ ለሀለ ጀራይም ወዴሽ ሕኩመት ፌደራልየት ለአርእያ ለሀለ ፈውደት እበ ከስስ እተ አፍገረቱ ሸሬሕ፣ እት አቅሊም አምሐራ ዓኢላት ለትዓደመ አዳመን እግል ልቅበረ ቃድላት ክምሰል ይህለያመ ሕብርት ህሌት። ለዲብ ዮም 26 ፈብራይር ለፈግረ ሸሬሕ ናይለ መነዘመት፣ እት ወሬሕ ኦክቶበር ናይለ ሐልፈ ሰነት 2023፣ እት በህረ ዳር ዴሽ ሕኩመት ፈደራልየት ለዓደመዮም አንፋር ክም መሰል እንዴ አሸረት፣ እትሊ ወቅት እሊ፣ ቀድየት ሕቁቅ ልእንሳን ዲብ ኢትዮጵያ እብ መንጠቀት ወዐለም መታብዐት እግል ትግበእ እተ ለትቀድር ደረጀት ባጽሐት ክምሰል ህሌት ሐበረት። ሰብ ሽርከት ኢትዮጵያ ላተን ድወል ወፍንቲት ሕቁቅ ልእንሳን መነዘመት ምጅልስ ቅራን ዲብ ኢትዮጵያ ልትርኤ ለሀላ ኪደት ሕቁቅ ልእንሳን መታብዐት እግል ትግበእ ቱ። እለ ኢገብአት ምን ገብእ ዲብ ደውለት ትትርኤ ለህሌት ፈውደት፣ ቀትል፣ እቅትጣፍ ወሳጅኖት ዝያድ እግል ልትኬለም ክምቱ ሙዲር አምኒስቲ ኢንተርናሽናል እት ሸርቅ ወጅኑብ አፍሪቅያ ሐበረ። ሸሬሕ አምነስቲ ኢንተርናሽናል እንዴ አትላ፣ ዲብ አቅሊም አምሐራ ፍርድት ለህሌት ሓለት ጠዋሪ ወእብ ሰበባ ግብእት ለህሌት ኢንተርኔት ወዲብ ወሳይል እዕላም ትትረኤ ለህሌት መራቀበት ወሐርብ እት ረአስ አዳም ወሙምተለካት ሰብበ ለሀለ ደማር፣ ዲብ ኢትዮጵያ ትገብእ ለሀለ ጀራይም ምን ሙጅተመዕ ዐለም ስቱር ክምሰል ሀላ ለመነዘመት ሐበረት። እት አቅሊም አምሐራ እበ ትተላሌ ለህሌት ሓለት ጠዋሪ፣ አስክ እላ ሐምስ ስያሲይን ወሰለስ ሰሐፊይን ስጁናም ክምሰሎም አምነስቲ ኢንተርናሽናል ምን ዓኢላት ናይለ ስጁናም ለህለው ለረክበተ ሐብሬ እክድት ህሌት። ሕኩመት ፌደራልየት እብ ተኸውፍ ስያሰት ናሰቱ ለህሌት ኸያራት አምን፣ ምን ብዝሓም ጀሃት ዐገብ ቀርብ እቱ ክምሰል ህሌ ልትአመር። እት አወላይ ሳምን ናይ ለሐልፈ ወሬሕ ፈብራይር፣ 11 አሕዛብ ስያሰት ኢትዮጵያ፣ እላ እብ ሕኩመት ፌደራልየት እት እቅሊም አምሐራ እግል አርበዕ ወሬሕ ውስክት ለህሌት ሓለት ጠዋሪ ክምሰል ዓረደው ልትአመር። ለአሕዛብ ስያሰት እተ ለአፍገረው ሸሬሕ፣ ሓለት ጠዋሪ ጠለባት ሸዐብ እግል ኢልትመም ወሕሉል ዳይም ክም ኢገብእ፣ ክርን ሸዐብ እግል ትድበእ ምን ኢገብእ፣ እተ ሐልፈየ ሐምስ ሰነት ለትነስአ ሕድ ለመስል ሓለት ጠዋሪ ክም መሰል እንዴ ሐበረው፣ ሕኩመት አብይ አሕመድ ለዲብ አቅሊም አምሐራ ለህሌት ምሽክለት፣ በደል እብ ስያሰት እብ ዐስከርየት እግል ትሕለላ ሓርየት ክምሰል ህሌት፣ ወለ መሰለት ዝያድ ክምሰል ለአክያ እት ዕጉባም ህለው። ሕኩመት አብይ አሕመድ እት አቅሊም አምሐራ መሻክል ስያሰት ክም ዘይድ፣ ወክመ ናይ አቅሊም ትግራይ እብ ሒለት ዐስከርየት ሕሉል እግል ትውዴ እሉ ሸቄ ክምሰል ህሌት ለትፈናተ አሕዛብ ስያሰት ወመአሰሳት ሸዐብ አምሐራ እንዴ ሻክያ ጸንሐት ተን። አሜሪካ ቅድየት ሱዳን ለታቤዕ ሐዲስ መብዑስ ክም የመመት ወዚር ኻርጅየት አሜሪካ አንቶኒ ብሊንከን ሸርሐ። ውዛረት ኻርጅየት አሜሪካ እት ዮም 23 ፈብራይር እት አፍገረቱ ሸሬሕ፣ ሐዲስ መብዑስ አሜሪካ እት ሱዳን ቶም ብሪሎ፣ ቀደም እላ እት መነዘመት አልብሕራት አልኩብራ ወፍንቲት እት ከረ ዲሞቅራጥየት ጅምሁርየት ኮንጎ፣ ቡሩንዲ ወሩዋንዳ ለሸቀ እት ገብእ፣ አዜ ለዲብ ሱዳን ለህሌት አዝመት እግል ልባልሕ ሰእየት ጋበት እቱ ህሌት። እሊ ሐዲስ መብዑስ እንትቃል ዲሞቅራጢ ናይ ሱዳን እብ ሸፋግ ፈዓልየት እግል ለአርኤ፣ ምስል ቅያዳት ሸዐብ ምን ቅሩብ እግል ልሽቄ ክምቱ አንቶኒ ብሊንከን እንዴ አሸረ፣ እት አስከቦት ሐርብ ወሕሉል አዝማት እንሳንየት ናይ ዝያድ 20 ሰነት ተጅሪበት ለቡ ዲፕሎማሲ ክምቱ ሐበረ። አሜሪካ በነ ወምስል ሰፊር ከታ ሱዳን ሰላም እግል ተአምጽእ ለወዴቱ ጅህድ፣ አስክ እለ ነቲጀት ክምሰል የአምጽአ ወመትብእሰት ቅዋት ሱዳን እት ሐርብ ሹማም ክምሰል ህለው ልትአመር። እት ሐርብ አትያም ለህለው መትብእሰት ሱዳን፣ ክል ምኖም ምን ድወል ካርጅ ሰዳይት ረክቦ ሰበት ህለው፣ እት ሰላም ለለአበጽሕ ተናዝላት እግል ልውደው ክም ኢቀድረው ወሸዐብ ሱዳን እት ሐያቱ ለኢረአዩ ሐርብ እቱ አቲ ክምሰል ሀላ ልትአመር። ሐርብ ዐተት ሱዳን እት መደት ሐጫር ሐቆ ኢበጥረ ወመሻክል እንሳንየት ናይለ ደውለት ሕሉል ዳይም ኢረክበ ምን ገብእ፣ ድወል አውሮፓ ምን ሐዳይስ ላጅኢን ሱዳንይን እግል ልትመለአ ክምሰልቱ፣ መስኡል ውቅልት መፈወድየት ላጅኢን መነዘመት ምጅልስ ቅራን ፊሊፖ ግራንዲ ቀደም እላ ሕዙር ዐላ። ለዲብ ወርሕ አብሪል ሰነት 2023 ለአንበታ ወ10 ወርሕ ዋዲ ለሀላ ሐርብ ዐተት ሱዳን፣ አስክ እላ ዝያድ 10 ሚልዮን ሽዕቱራም ክምሰል ህለው፣ ምን እሎም ሚልዮን ወሰል ለገብኦ እት ድወል ጂራን እት ከረ ተሻድ፣ ጅምሁርየት አፍሪቀ ልውስጠ፣ ጅኑብ ሱዳን ወኢትዮጵያ ላጅአም ክምሰል ህለው፣ ወለድወል ናይ ኖሰን መሻክል ክም በን ወለላጅኢን እግል ልትከበታ ክም ኢቀድራ ፊሊፖ ግራንዲ ሕቡር ዐላ። መነዘመት ምጅልስ ቅራን ዲብ ሐርብ ዐተት ሱዳን 12,000 ሸዐብ ሰብ ደሐን ቀተለው እንዴ ትቤ ምንመ ተሐብር፣ ነቃባት አጥባእ ሱዳንይን ምን ሸዐብ ለሞተው ዝያድ ክምሰልቶም ቀይሞ። ሓይሳም መተንስየት ክርን ሰእዮብ እግል ዮም ዱሉይ ለዐለ አክባር ዲብላ ታምም ሀላ። ምስል ክርን ሰእዮብ ትልሌኩም ሓይሳም መተንስየትና ዮም 1 ማርስ ሰነት 2024 ጅምዐት ቱ። እትሊ ናይ ዮም በርናምጅ ክርን ሰእዮብ ክሎት መውዱዕ ጸበጥነ ማጽአምኩም ህሌና። ሰልፍ፣ ንዳልነ ንዳል ስሜት ቱ፣ ምን ንዳል ተቅይር ሐንቴ ትብል ርኢስ ለዳሌ ልዳዕት ሰእዮብ። ቀደም ወገና በርናምጅ እሱል ምን ቱ? ሰሐፍየት ወሻዕረት ይርጋለም ፍስሐ፣ ስት ሰነት ስጅን ማይ ስርወ፣ ሐንቴ ለትብል ርኢስ መውቀፊን ኤረትርያ ለከትበት ቅሰት መሰጃና፣ እግል ዮም ራብዓይ ወነደንጎበ ክፋል እንቀድም እግልኩም ቱ። ዳዕወትኩም ሸረከትኩም ዲብ እንቴ እብ ዳዕወት ሰእዮብ እግል ነንብብ። ንዳልና ንዳል ስሜት ቱ፣ ንዳል ተቅይር። ሐቆላ ዲብ ሰነት 1991 ኤረትርያ ለመጽአ ተቅይር፣ ወሸዕብየት እግል ኤረትርያ አርዳ አዳመ ወማላ ተሐንተ መራቀበተ ክመ አቴት ቱ፣ ለዐስር ተወጅህ ለዐለ እሎም ጀብሀት ተሕሪር ትግበእ አው እስላሚይን፣ ምስል እት ኤረትርያ ሰይጠረተ ተአክድ ለዐለት ጀብሀት ሸዕብየት ክምሰል ኢሸቁ ምንመ አከደው፣ ለፍንጌ ኖስ ኖሶም ለዐለ ክላፍ እንዴ ሸነከው፣ ምን አጅል ኤረትርያ ወሸዕባ እግል ልጃምዖ ኢቀድረው። እሎም ለዐስር መስከብ እንዴ አተው ምን ዐሲር ለሸተተው፣ ልሉል አትጋይሰ ዐለው ንዳል እግል መሳልሕ ነፍሶም ምን ኢገብእ፣ ኤረትርያ ወሸዕበ ላታ በሪ ምነ ዐለው። እለ ዮም እግል ሸዕብ ኤረትርያ ተሐጨባብ ሐንየቱ ለህሌት ጀብሀት ሸዕብየት፣ እብ መትፈንጣር ናይላ እት ካርጅ ለዐለው መዓረዳት ብድሆሀ እንዴ ረክበት፣ መዋጥን ወወጠን እትለ ዮም ባጽሓም ህለው ደረጀት እግል ተአብጽሖም ምን አወል ሸቅየት ቱ። ሸዐብ ኤረትርያ ምን እሊ እት መሸንገሉ ባቅል ለህለ ዲክታቶር እግል ነሐርሩ እንዴ ቤለው ለበዝሐው፣ ዲበ ባሊ ተናዚም ለዐለው ምን ጀብሀት ሸዕብየት ለሀርበው፣ ተረፍ ጀብሀት ተሕሪር ወእስላሚይን እንዴ ኢተርፎ፣ እናድል ህሌነ ለልብሎ ሑዳም ኢኮን። ንዳል ላኪን ዲብ አያ ወብስወ ገበይ? እሎም እብ መረድ ቀባይል፣ ደያናት፣ መናጥቅ ወብዕድ አስባብ ዲብ ሕድ እግል ለአጃምዖ ለኢቀድረው፣ ከፎ እንዴ ወደው ቱ ኤረትርያ ምን እለ ሓክም እተ ለሀለ ሕክም ጃይር እግል ለአተክርዋ ለሐስቦ? ተረፍ ጀብሀት ተሕሪር እሊ በዐሲ ወእሊ ክኒ ተወጅህ ቱ። ለምን ጀብሀት ሸዕብየት ሀርበው ህዬ፣ እሊ እት ንዳል ግራዬ ማጽእ ቱ። ጀብሀት ሸዕብየት ምን አምር እታ፣ ወድ አቅሊም ፍላን ወድ ክእነ መንጠቀት ቱ እት ልብሎ፣ እግል ልጀምዖ ቃድራም ይህለው። እስላሚይንመ፣ እብ መዛሂብ እንዴ ሸተተው፣ ምን አድሕድ ሰላም ረቢ ኢረክበው። ምን እሊ መትፈንጣር እሊ ቱ ህዬ፣ ዲብለን ለሐልፈያ ዝያድ 30 ሰነት ዶል ተ ከሕዝብ መዓርድ እንዴ ልትወለድ፣ ዕሽሪናት ወተላቲናት ለበጽሐው። ለአሳፍ ለዐባይ ላኪን፣ ዕዝር ተሐዝብ ወመትፈንጣር እተ ሐዲስ አጅያል እንዴ ዐደዉ፣ ላመ ሐዲስ አጅያል ምኖም ለልሐይስ ጋብእ ሀላ። እምበል እሊመ፣ ዕዝር ተሐዝብ ወመትፈንጣር ምን ስያሲይን እንዴ ሐልፈ፣ ዲብ መነዘማት ምጅተማዕ መደኒ ለአግባ። ለእግል ክድመት ሸዐብ ነአስሱ ህሌነ ለልትበሀል መነዘማት ምጅተማዕ መደኒ፣ መርአይ እንደ ሐያት ቱ፣ ምነ ብጉስ እሉ ለዐለ አህዳፍ እንደ ፈግረ፣ ህቱመ እብ ቀባይል ወመናጥቅ እንደ ትካፈለ፣ ዐስር አካን ዔረ። እሊ ኩሉ ልትበህል ለሀላ፣ ለልአክድ እግልነ መትፈንጣር ጀብሀት ተሕሪር ከሕዝብ ስያሲ መዓርድ፣ ወመትካፋል ራቢጠት አብነ ሙንከፈዳት ከመአሰሰት ምጅተማዕ መደኒ መሰል ካፍያት ተን። ለዲብ ኤረትርያ ሓክም ለሀለ ሐሽም ሸዕብየት ህዬ፣ መትፈንጣር ወመትካፋል ኤረትርይን ምን መስለሐቱ ቱ። ዲብ ኤረትርያ ተቅይር እግል ልምጸእ ገብአ ምን ገብእ፣ ምን ዳክል ሊሰረረታ ምን ካርጅ ክምሰል ኢመጽእ አማን ተ። ለዲብ ካርጅ ለገብእ ንዳል ላኪን፣ እብ ገበዩ ምን ገብእ፣ እግለ ዲብ ዳክል ለገብእ ንዳል ክም ሰድዩ እሙር ቱ። እብሊ፣ ዲብ ካርጅ ልትረአ ለሀለ ድዕፍ ላኪን፣ ኢኮን ንዳል ዳክል እንዴ ደዐመ አው ሰደ ተቅይር እግል ለምጽእ፣ እግል ኖሱ ዐስር መሓዝ እንዴ ዔረ እግል ለአተፍቅ ቃድር ይሀላ። እሊ ዕልቡ ዕሽሪናት ወተላቲናት ባጽሕ ለሀላ፣ ወእክል አርድ ረቢ ጸፍሐ እንዴ ወስክ ገይስ ለሀላ ሓዛብ መዓረደት፣ ለዲብ ውራቅ ለትከተበ አህዳፍ፣ ምስላ እብ ፍዕል ለልትርኤ ኩሉ ረአሱ የምሕሽግ ኢኮን። ክሱሰን ለዲብ አሎበ ለነብሮ መዓርዲን ሕነ ወተቅይር ነሐዜ ህሌነ ለልብሎም፣ የም ንዳል ወተቅይር ክምሰል ይህለው ምን አፍሆም ለልሰመዕ ሀገጊት ሀላ። ኦሮት ቅያዲ አው ርኢስ ናይ ሕዝብ አና ለልብል፣ አና መሐገዝ ናይ ኤረትርያ አለብዬ፣ አሕሰን መዔሸት ዐይሽ ህሌኮ፣ ወአጀኒቼ ዲብ አሕሰን ጃምዓት ደርስ ሀለ አው ደርሳ፣ ወእብለ አና ዲብ ኤረትርያ ለተሐግዘኒ አለብዬ፣ በስ ምን አጅል ኤረትርያ እናድል ህሌኮ ልብል ሐቆ ገብአ፣ እሊ ንዳል እንዴ ኢገብእ፣ እግለ ንዳል ክም ረፋህየት ናሱ ሀለ በህለት ቱ። እግል እናድል ህሌነ ምን ኢገብእ፣ እሊ ንዳል ኢኮን። ወንዳል እብ መናጥቅ ወቀባይል ሐቆ ገብአ፣ ተቅይር እግል ለአምጽእ ምስተሒል ቱ። ሐሽም ሸዕብየት ህዬ፣ ዲብ ኤረትርያ ክም ምራዱ ጀራይሙ እግል ለአተላሌ፣ እሊ ዐጅ ዐድከ፣ ወድ መንጠቀቼ ወድ መንጠቀትከ፣ ወድ አካን ፍላን ወምን ገቢለት ወሕዝብ ፍላን ለልብል መፍሁም ሰዳይት ዐባይ ገብእ እሉ። እብሊ ሰበብ፣ ነአትጋይሱ ለሌለ ንዳል፣ ንዳል ስሜት እንዲኢኮን፣ ንዳል ተቅይር ኢኮን። ሓይሳም መተንስየትና፣ ንዳልና ንዳል ስሜት ምን ንዳል ተቅይር እት ሐንቴ ለትብል ርእስ ዱሊ ለዐለ ዘአሰዮብተ ለሰመ ጸንሐኩም ወዲብ እለ ታመት ህሌት። መስኡል መን ቱ? መርሐባ ብኩም ሓይሳም መተንስየት በርናምጅ መስኡል መን ቱ። ስስ ሰነት ስጅን ማይ ስርዋ እት ሐንቴ ለትብል ርእስ፣ ሰሐፍየት ወሻዕረት ይርጋለም ፍስሃት መውቀዕ ፔን ኤረትርያ ለከትበተ ቅሰት መሰጃና፣ እተ ሐልፈት ሳምን ሳልሳይ ክፋል ቅዱማም እግልኩም ዐልነ። ዮም ህዬ ራብዓይ ወነደንጎበ ክፋል እግል ንቀድም እግልኩም ቱ፣ መታብዐትኩም እንስኤ። እግላ እት እወድቅ ወቀንጽ፣ ዶል ሰእየት እት እበትክ ወዶል ዶል አመል እት እወዴ፣ ዶል እነቤ ወዶልመ ተሐልፍ እግልዬ ገብእ ዲብ እብል፣ ለሃመ እንደ ሐልፈት እት እሰሐቅ፣ ቅሰቼ እግል ዳግም ምን ቀደርኮ፣ ረቢዬ ሐምድ። ኩሎም ሔዝየት ሰላም ወሴድየት ዝሉማም ሐምዴ ትብጽሐኩም። እንደ አተሰልኩም ወተአካን ረአይ እንደ ከተብኩም ረአይኩም ለሀብኩኒ ወለአየድኩኒ ቄራትመ ሐምደኩም። ለቀደም እሊ ራብዓይ ክፋል ለዐለው ሰለስ ክፋል ለከተብኩ ሰበብ፣ እግላት ዐድነ ስጅን ልትዐዘቦ ለህለው፣ እግል ንፍቃድ ለትገብእ መናሰበት ሰብተምበር፣ እብ አዚም እግል ሐላፋ ምን ይሐዜኮ ቱ። ስሜቼ ምን ቃኢመት መሳጂን እንደ ፈግረት፣ ምስል ለመሳጂን ለፋቅዶ ምን ተሓበርኮ፣ እግልዬ እለ አወላይ ወርሕ ሰብተምበር ቱ። ለመሳጂን ለልሓሉፈ መናበረት እት ንትፋቀድ፣ እሊ ክቱብ እሊ፣ እተ መብዝሕነ ለነአምረ መናበረት ሐያት ስጅን ገሌታይ ምን ወስክ እንዴ እቤ ቱ ለከተብኩሁ። ክምሰላ እተ ክቱብዬ ሻርሐቱ ለህሌኮ፣ ለእግል መደት ስስ ሰነት ለሓለፍኮ መናበረት ናይ ከም አምዕል አሕዳስ ሌጣ ቱ ልእሉ ዛክረት ህሌኮ። እብ ዶል ዶል ህዬ፣ እብ ፋይሕ ክእነ መስል ቅሰስ እግል እክተብ እግልኩም ቱ። ብዕዳምመ፣ ክእነ መስል ቅሰስ እግል ልክተቦ ሰእየት እወዴ። እትለ ቅሰት ካትበቱ ለህሌኮ ክም መሰል እት ኢኮን፣ ለአከ ክም ኢኮን እግል አክድ እግልኩም እፈቴ። ስጅን ዐድነ አፉሁ ክምሰል ፈትሐ ለልቡለ እግል ንስመዕ ለአምዕል ረያም ይህሌት ለልብልመ ወግም ብዬ። እግልሚ ቱ መሐቅቂን ስሜቶም ኢዘከርኪ ለልብል ምን ብዝሓም ቄረት ምጽእ ለዐለ ረአይ ቱ። አነ ላኪን ስሜት ናይላ ጽልመት በርሀት እተ ጨባብ ሰእየት ወምን መጺጸት ወግብይ ለመጽኦ ፋዒሊን ኼር፣ እት ስጅን ዐድነ ለህለው አስማዮም ምን እሰሜ ዝያድ ወትረይሐኮም። መደቱ ሰበት ኢተመት ላኪን፣ ዮም ክእነ ግልቡብ እት እንቱ እግል ሕለፉ ሓርየት ህሌኮ። እግል መከምከሚ ናይለ ቅሰት ለትገብእ አስክላ እት ጽልመት አምዕል ወላሊ እንደ ገብአው፣ በርሀት ለእኖኩ ዕምሮም እት ስጅን ለሓሉፉ ለህለው መሳጂን ዐድነ ለትወጀህት ርሳለት እግል እክተብ ቱ። ክም ኢትበጽሖም አምረት ዲብ አነ፣ ክምሰል ትበጽሖም እንደ ሐሰብኮ ካትበት ህሌኮ። እት ፍንጌነ ወፍንጌሆም ለሀላ ጅዳር እንዴ ኢከርአ፣ ሕነ ወህቶም ምስል እግል ንቅርአ ሰእየት እወዴ። አስክላ፣ እት ዝንዛናት ወኮንቴነራት ማይ ስርዋ ለጸንሐኩኒ ወለሐደግኮኩም መሳጂን። አስክኩም ርሳለት እግል እክተብ ሐዜኮ። ከአፎ ወእሚ ክምሰል አነብት ላኪን ኩሉ ዲብ ሕድ ተሓበረ ምንዬ። ምዶል ክምሰል ቀርዋ ዳልየት ይአነ። ምን ስጅን ክምሰል ፈገርኩም፣ በዐላ ለኢትከበተ ርሳለት ሰበት ገብአት፣ እት ኢንተርኔት ሰፍሐት ፌስቡክ እግል ትጽንሐኩም ቱ። አሃ፣ ፌስቡክ ህዬ ሚ ቱ? ቴልኩም ምን ገብእ፣ ፌስቡክ ሐኮኩም መጽአ። ፌስቡክ ለገብአ ልግበእ ነፈር ክም ምራዱ ለከትብ ወለልብል እቱ፣ ፋይሐት ወብዕንታት ኢትትርኤ ቃዐት ቱ። እት ረአስኩም እግል ትርሶሙ ክም ኢትቀድሮ ፈህመት ህሌኮ። ስጅን እተ ትትፌተል ህሌት እዲነ፣ ድማን ወድገለብ ለኢትትሐረክ ንቅጠት ቱ፣ ቤለ ገብእ ኔልሰን ማንዴላ። በክትናቱ ገብእ፣ ኖሱ ኩለ ለዐድነ ድማን ወድገለብ ለኢትትሐረክ ንቅጠት ጋብአት ህሌት። ሰበት እለ፣ ፈገርነ ምን ገብእ፣ ለገብአት ትግበእ ሓጀት እንዴ ጀደደት እትነ፣ ምስል አዳም መፋሀመት ኢትእቤ እግልነ ለትብል ሸቀላት ባልኩም ኢትሆባ። ኤረትርያ፣ ምስል እብ ተክኖሎጂ ትትፌተት ለህሌት እዲነ እግል ኢተአሳድር፣ ጅህድ ሰበት ገብአ፣ ለገብአ ልግበእ ነፈር ሐቴ እንዴ ኢወስክ፣ ክመ ለሐደግናሁ ሀላ። ክም ሸንገመል ግራመ ለአቅበላ ኢልትሐገል። ሓይሳም ወሕሹማም ናይ መስከት ወጨባብ ሰብ መቅርሕዬ፣ ግረ እንደ አቅበልኮ ለሐልፈት መደት ዶል አትዋይን፣ አስማይኩም፣ ዕልብ ዝንዛናትኩም፣ መሻክል ዓፍየትኩም፣ ኤማንኩም፣ ጠባይዕኩም ወመናበረት እት ጽልመት ኩሉ እት ገጬ ልትጋየስ። እተ ሐልፈየ ሰኖታት፣ ሑዳም እት ዓኢላትኩም ክም ተሓበርኩም፣ ሰእየት ወዴኮ ወአሰናይኩም እብለኩም። ታርፋመ ለህሌኩም፣ ረቢ ልፈርጀኩም። ሰላም ሰበት ኢትሰማሕ፣ ግንሐት እብ ዕንታት ወአሻይር ብዕድ እቡ ለአሳጅዐኩኒ፣ ደአፍየ እንዴ ሸነኩም ኤማን ወምርወት ለአንደቅኩኒ፣ ዓፍየትኩም እንዴ ኢተሀመኩም እብ ዓፍየቼ ለሻቀልኩም፣ እማትኩም፣ ሐዋትኩም ወአዋልድኩም እት ትትኻየለ እግልኩም፣ እግልዬ ለረሐምኩም ኩልኩም ከፎ ህሌኩም? ለጠቢዐት እግል ኢትትረፍ ቱ እሰአል ህሌኮ እት ኢኮን፣ ከፎ ክምሰል ተህሉም ዶል ባድን ይሀላ። ጽልመት አምዕል ወላሊ፣ ጭምብዋ፣ አትፋርሆት፣ ዐዛብ ወኩለ ምስል ክም ሸማል ለአይርአት ለልሄርር አክባራት ቤለ ቤለው። ሰልፍ ሰእየት ለልሀይብ ወእንዴ ልብል ዐላ ክም እሳት ዐልመት ለልሀምድ ሽዑር ሰእየት ወሸቀላት። ኩሉ ሰእየት ለለአበትክ መናበረት እተ ገጨ ትትጋየስ ህሌት። ዲብ ስጅን አምበለ ሑዳም ለለልእወ ረሐመት ብዕደት ሰኔት ሚ ህሌት ገብእ? እለ ርሳለት እብ መናሰበትለ እብ ሕበር መሳጂን ለልትፈቀዶ እቱ ወርሕ ሰብተምበር ከተብኮሃ። ወርሕ ሰብተምበር ሚ እግል ትድለው ቱ? ወርሕ ሰብተምበር ኩሉ ግብእ ሐዉ ለትወጅዑ ዝሉማም ለህለው እንዴ ፈቅደው፣ አስማይ ሰጂኒን እንዴ ትዘክር እብ ዐድል ጣልብ። መሳጂን እንዴ ልትሃጌ ዝልም ሰቅቅ። እብ ሰበት ስጀና ክርንቱ ለአሰሜ። መሻክልነ እግል ልህሬ ውሕደት ንውዴ ልብል። ዓመተን፣ እተ እብ ተጠውር ተክኖሎጂ ትትፌተት ለህሌት እዲነ፣ ለድግማን ወድገለብ ለኢትትሐረክ ኤረትርያ እግል ነሐርክ ሕንግዲር እንወዴ። እዳ ክል ቤቶም እንዴ ገብአው ልትፌተቶ ሰበት ህለው፣ ኤረትርያ ትትፌተት ለህሌት ለመስሎም፣ እብ ከራብ ወደማር ዐዶም ኩሉ ረአሱ ለኢልሽዕሮ፣ ክል ሽብር ምን አርድ ኤረትርያ እት ገበይ ተጠውር ክምሰል ህሌ ለለሐስቦ ሰብ ንየት ሰኔት፣ ክምሰልሁመ ወጠን፣ ሕኩመት ወርኢስ ዲብ ሕድ እንዴ ተሓበረ እቶም፣ ሐቴ መዕነት ለለህዩቡ ሐውመ ህለው ግና። ሰኒ ወአማን እግል ትትፈከሮ። አምበል እብ ገበይ ቃኑን ስጅን ክምሰል ይሀላ፣ ክሎም ስጁናም ለህለው ሙጅሪሚን ክምቶም፣ ኤረትርያ ማዳት ሕቁቅ አልእንሳን እንዴ ሐሸመት ገይስ ህሌት እንዴ ቤለው ለለአትጋፎ፣ እብ እገር ጠሮም ረመጭ ለካይዶ፣ እብ አንያብ ጠሮም እበን ለቀራጦ፣ መሰአል እብ ሕቁቅ ወዐድል ጀሪመት ለለሐሱቡ፣ ርኢ ዲብ እንተ ዓዳት ኢርኤኮ እግል ልስበቅ ለልጅህዶም፣ አስክ እት ረገበቶም ኢትመጸው ግቢእ ወእኪት ብዕዳም ሴመ ለኢመስላሆምመ ህለው ግና። በዲር ዘማን ቀዳም፣ ሑከ ምን ልትላጼ እንተ ረአስከ አጥልል ልትበህል ዐላ። አሃ፣ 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 ለፈቀድኮሀ ህሌት። ሰበት ላት መደት እኪትና ለኢሰአለው ብና፣ ወሙ ገብአው ገብእ እምብል ለዐና ዐድና፣ አቃርብና ወፈታችና ኢትሕሰበው ቦም። እግልሚ ክምሰል ፈገርኩም ለትአሙሩ ወለ ልትፈሀመኩም ብዘሕ ሀላ። ህቶምመ እብ ለትፈናተ አስባብ ስጁናም ህለው። ለሳደፈዮም መሻክል ክምሰል ዳገመው እግልኩም ሰኒ እግል ትትአሰፎ ቱ፣ ወክትፈቶም እግል ትጠልቆ ቱ። እብ ሰበትላ እግል ትሰጀኖ እደ ዛይደት ለዐለት እሎም ህዬ፣ ክሉ ረአሱ ኢትሕሰቦ። ክምሰል ፈገርኩም፣ ረዪምኩም ቅሩብኩም እንዴ ገብአው፣ ህቶም ኖሶም ለወድወ እንዴ በዴት ምኖም፣ እት ልትጃዘው እግል ትርአዎም ቱ። እሊ መዋዲት እሊ ለለአስሕቅ ወለለአትፈክር ክምቱ ኖስኩም እግል ትሻሁዱ ቱ። ዝያድ ለሻቅለኩም ምዶል ክምሰል ትፈግሮ ሰበት ኢተአምሮ ወአክባር ዓኢላትኩም ሰበት አለብኩም ክምቱ አምር። ክመ ዓኢላትና ከፎ ለህሉ ገብእ እንዴ እምቤ ለንሻቀል ወለንዳየግ፣ ለዓኢላትናመ እግል ስኒን ለሰጀነ ከፎ ለህለ ገብእ እንዴ ቤለው ሰበት ፈክሮ፣ እብ ኸያል እግል ለአትዋይኖ ምን ለሐዙ እት ልዕብ ልትአቱ። ስጁን እብ ሰበት ዓኢለቱ ወዓኢላት እብ ሰበት ስጁን ሰበት ትሻቀል ወተሐስብ፣ ኩለ ለዓኢላት ወኩለ ለወጠን ስጅንት ህሌት። ዐጃይብ እግል ቲበሎ፣ ክመ እንቱም እግል ስጅን ለለመድኩመ ዓኢላትመ ሰፈላል፣ ሸቀላት ወስርቤብ ለምደያሁ። ተዕዊድ፣ ጅርሰት ወዐዛብ ህዬ እት እዴኩም ሀላያ። ኤማን እንዴ ወዴኩም፣ መዕነውያትኩም እንዴ ኢተሀጥሞ፣ እት ዓፍየትኩም እግል ትተረዶ አማነትኩም። ክመ ዲመ ኤማንኩም ወፍድኩም እት አካኑ እግል ለህሌ ቡ። መትሐራር ወፈጊር ምን ስጅን ኖሶም መጽኦ እንዴ ትበው፣ እመት ዓፍየቼ እግል እውዴ ኤማን ወመዕነውየት ለአድረስኩኒ እንቱም ቱ ማሚ። ፍሬ ተዕበት ዓኢላት ወፈተች ህቱ ሰበት ገብአ፣ ወእኩይ ወበዐል እኪት እግል ነአጀህቡ ለእንቀድር ለደቀበ ጽዋር ቱ። ሓይሳም መተንስየት በርናምጅ መስኡል ምን ቱ? ስስ ሰነት እስጅን ማይ ስርወ። እት ሐንቴ ለትብል አርእስ፣ ሰሐፍየት ወሻዕረት ይርጋለም ፍስሐት መውቀፌ ኤረትርያ ለከትበተ ቅሰት መሰጃና ራብዓይ ወነደንጎበ ክፋል ዲብለ ታምም ሀላ። መታብዐትኩም ነሐምድ። ሓይሳም መተንሴት ክርን ሰእዮብ። ለእግል ዮም እዱልያሙ ለዐልና በርናምጅና ዲብ ልተምም ሀላ። መታብዐትኩም ወመሻረከትኩም ዲብ እንሰኤ ጅምዐት ሓሪት እንሻአላህ እብ ብዕድ በርናምጅ እግል ንምጸኩም ቱ። አስኩ ደሐን አስምኖ።